ཨ་མ་ཚོགས་པ་དེ་ནས་ས་ལ་པི་གར་རྩེད་གླུ་དབྱངས་སི་སྒྲིག་རིམ་པོ་གཟིགས་ར་ཕུལ་ཅེས་ཨིན་ནོག། དེ་ནས་དེ་བོ་དང་མཉམ་པོ་དེ་ནས། एक ही 100। भारत माता की। भारत माता की। भारत माता की। ཇུ་ལེ། དེ་ནས་ང་ཟངས་དཀར་ཡོངས་སི་དམག་མི་ཟུར་པའི་དབུ་སྐྱོང་ཚུལ་ལ་ང་ཚང་མ་ཞུ་བ་ཡིན། དེ་ནས་དེ་རིང་ང་ཏང་ཟངས་དཀར་པ་དུམ་མི་ནང་ལ་ང་ཏང་99 ནས་དམག་འཐབ་ན་གྲོངས་མཁན་ནི་དཔའ་བོ་གུན་ནི་དྲན་གསོའི་ཀ་ང་ཞི་དེ་རིང་ངི་ཀ་པ་དུམ་མི་ནང་དར་རྩེ་སི་འགྲན་བསྡུར་ཞིག་བོར་བན། ཏེའོ་ཨེ་ཁ་སྐྱོད་མཁན་ནི་ཊིམ་མི་ཀེབ་ཊེན་ལྷན་རྒྱས། དེ་ནས་སལ་པ་ལྷན་རྒྱས་ཁོང་གུན་མ་རོགས་རམ་རྒྱལ་ལ་མཛད། དེ་ནས་ཁོང་གུན་ནི་མ་ཨེ་ཁ་ཌིས་པི་ལིན་ཅི་ཚང་མ་ཁོང་གུན་ནི་རྒྱལ་ལ་བོར། དེ་ཕི་ཡ་ངའི་ཊིམ་ཚང་མ་ཐུགས་རྗེ་ཆེ་ཞུ་ཡིན། དེ་ནས་ཀམ་སེ་ཀམ་ཨེ་ཁ་དེ་རིང་ཊིམ་42 ཙམ་ཞིག་འཛོམས་སེ་ཡོད་པིན། ཞག་གསུམ་མི་འགྲན་བསྡུར་བའི་ནང་ང་དེ་ནས་ང་ཞ་མ་ཊིམ་གུན་ནི་ཀེབ་ཊེན་གུན་ནི་མ་སཔ་པོར་ཊ་རྒྱལ་ལ་བྱུང་ཁོང་གུན་ནི། དེ་ནས་ཨེ་ཀ་ཡུ་ད་ལོ་ང་ཞ་གྲ་སྒྲིག་རྒྱལ་ལ་མ་སོང་། དེ་ནས་ནངས་མོ་ཨེ་སང་གྲ་སྒྲིག་རྒྱལ་སེ་ཅོ་ཅེས་སི་ང་ཞི་བརྩོན་འགྲུས་ཅོ་ཡིན། དེ་ནས་དེ་རིང་སང་སྔན་ལ་དམག་མི་གྲོངས་མཁན་གུན་ནི་མཚན་ནི་ཀ་ཟངས་དཀར་ན་ཨི་ཟུག་ཞིག་ཅང་ཨི་ཝེན་ཊ་ཞིག་མི་འདུག། དེ་ནས་ད་ལོ་ང་ཞི་དང་པོ་རང་བཙུགས་སེ་ཡིན། ང་ཡོང་ཅེས་ཅན་ནི་ལོ་གུན་ན་ང་རེ་བ་རག་གི་ཡུ་ང་ཞི་ཨེ་སང་འགན་ལ་ཁྱེར་ཏེ། དེ་ནས་ཡེ་པེ་ནེ་ང་ཞི་ཀོལ་ལེ་མ་བཏང་ང་ལ་ཟངས་དཀར་ལ་འུ་ཐུག་ཉལ་བ་ཅན་གུན་ནི་ཕི་ཡ་ཡ་སུ་བ་ཉུང་ཟུག་མ་ནས་སྐྱོད་དེ་མ་པེ་ནེ་འུ་ཐུག་སྐྱོད་དོ་གུན་ལ་ང་ཞི་རོགས་ཅོ་ཅེས་ཡིན། དེ་ནས་ངས་མང་པོ་མ་ཞུས་ལ་ཡང་སྐྱར་ཉེ་ཞ་ཚང་མ་ཨེ་ཁ་སྐྱོད་མཁན་ཚང་མ་ལ་སྙིང་ཐག་པ་ནས་ཇུ་ལེ། དེ་ནས་ཨི་ང་ཏང་དེ་ནས་ War Hero། ཀ་བོ་ང་ཏང་ཟངས་དཀར་ནས་དེ་ནས་དམག་མི་ནང་སྐྱོད་དེ་ཡོད་མཁན་ནི། དེ་ནས་ང་ཏང་དེ་དཔའ་བོ་གུན་ཀ་བོ་ང་ཏང་རྒྱ་གར་རི་དེ་ནས་ཨ་མའི་དོན་དག་ལ་རང་སྲོག་གུན་སལ་ཏེ། དེ་ནས་ར་ཡ་ང་ཏང་རྒྱ་གར་ཨ་མ་དེ་ནས་སྲུང་སྐྱོབ་མཛད་དེ་ནས་མ་ནི་དཔའ་བོ་གུན་ཡིན་ནོག། དེ་ནས་ཁོང་གུན་ནི་དྲན་གསོ་སི་དགོས་ཤེས་པོ་ངའི་བསམ་པའི་ནང་མ་ཁག་ཅན་ཡིན་ནོག་བསམ་མ་རག། དེ་ནས་ང་ཏང་ཟངས་དཀར་རི་དེ་ནས་ Ex-Servicemen Union ནས་དེ་ནས་གོ་མ་རང་ཀེ་བོ་ཁོང་ཐུགས་ལ་དགོངས་ཏེ་དེ་ཊོར་ན་མེན་ཊ་ཨོར་ག་ནའིཛ་མཛད་ཅེས་པོ་ལ། དེ་ནས་ངས་ཟངས་དཀར་ཨེཌ་མི་ནི་སི་ཊྲེ་ཤན་ནི་ཚབ་ཞུས་ཏེ། དེ་ནས་ཟངས་དཀར་ལུང་པའི་ཚབ་ཞུས་ཏེ་དེ་ནས་ Ex-Servicemen Union ལ་དེ་ནས་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ། ཟངས་དཀར་རི་དེ་ནས་དམག་མི་ཟུར་པའི་དེ་ནས་གྲ་སྒྲིག་ཅོ་མཛད་མཁན་དར་རྩེ་འགྲན་བསྡུར་རི་ནང་ང་ཇུ། དེ་ནས་ཨང་དང་པོ་ནང་གཉིས་པ་དེ་ན་ཙོགས་ལ་གསུམ་པའི་གྲུབ་འབྲས་གུན་བིང་ཅེས་ཡིན་ནོག་ཇུ། ས་ལ་བུ་ལ་ཇུ་ཐུགས་རྗེ་མཛད་དེ་ཡང་གར་རྩེད་གླུ་དབྱངས་སི་སྒྲིག་རིམ་པོ་དེ་ནས་ཀ་ཁྱོང་མཛད། དེ་ནས་དེ་བོ་དང་མཉམ་པོ་དེ་ནས་ཧོ་ནེ་རི་ཀེབ་ཊེན་དེ་ནས་བཀྲ་ཤིས་རྣམ་རྒྱལ། ཁག་གསུམ་པའི་ཁ་དེ་ནི་ ex service man ནི་ཚོགས་པ་ཡོང་འདུག། དེ་ནི་ང་ཞ་ཚང་མའི་ཚོགས་པའི་དམིགས་ཡུལ་ཉེ་ཞ་ང་ཞའི་ཏོལ་ཏོལ་པོ་གསུང་ཞིག་མ་ནི་མེད། དམིགས་ཡུལ་དེ་རིང་ངས་ཞུས་ཏང་བསམ་ར་ཡ་ལེ། དེ་ནི་ཉེ་ཞ་ཚང་མ་ཡིན་ན་མང་ཉུང་པེ་ནེ་དེ་ནི་ཉེ་ཞ་ donation སལ་ཀྱག། དེ་ནི་ཊིམ་གུན་ནི་པེ་ནེ་ཡིན་ན་སལ་ཡོད་ཀྱག། དེ་ནི་ཨི་པེ་ནེ་བོ་ང་ཞའི་གོ་ལ་བཏང་ཅེས་མན། ཡུལ་ལ་ང་ཞའི་ཕི་འདུ་ཟ་ཅེས་མན། ང་ཞ་ར་མ་ར་ལུག་སད་དེ་ཟ་ཅེས་མན། ང་ཞའི་མ་འགྲོ་ས་བཟང་པོ་ཅིག་བཏང་ཅེས་ཡིན། དོ་ཉེ་ཞ་ཚང་མ་ཨི་ཚང་ན་ཨི་ཐོག་ལ་ཚང་མ་ན་ཤག་སུ་ད་མ་ནི་ཡོང་མ་དགོས། དེ་ནི་ཚང་མའི་སང་སྔན་ལ་ང་ཏང་ཟངས་དཀར་ཡུལ་ལི་ནང་ལ་ང་ཏང་མ་ཉལ་བ་ཆེན་ཅིག་ནོག། ང་ཏང་ན་ཙང་ funding མང་པོ་རྒྱག་རྒྱུ་མེད་མཁན་ནི་ང་ཏང་ཚོགས་པ་ང་ཏང་མང་པོ་ཡོད་ཀྱག། དེ་ནི་ང་ཞའི་ཚོགས་པའི་ཉེ་ཞ་ལོ་ཁྱེལ་ང་ཞའི་བུ་རེན་ཀ་ང་ཏང་ཟངས་དཀར་རི་ནང་ལོགས་ནང་ལ་ heart patient ཙོགས་མ་ནི་ང་ཏང་ག་རིབ་གུར་བ་ཀའོ་ heart patient ཡོངས་ཏེ་དེ་ནི་ཁོང་ལ་བིལ་ཀུལ་རོགས་རམ་མེད་ན་དེ་ནི་ང་ཞའི་ ex service man ནི་མང་ཉུང་ང་ཞའི་ donation ཁོང་ལ་ཐག་ཆོད་དེ་ང་ཞའི་དེ་ནི་རོགས་རམ་མཛད་ཀྱི་ཡིན། དེ་ནི་གསུམ་པ་ཇུ་དེ་ན་ཙོགས་ལ་ཀེན་སར་ཙོགས་ཟུར་མོ་ཡང་མ་སོང་སོག་པོ་ཡོང་ནོག། དེ་ནི་ཏོག་ལ་ང་ཞའི་མང་ཉུང་དེ་ན་ང་ཞའི་ donation ཐག་ཆོད་དེ་ང་ཞའི་ཕུལ་ཆེད་དེ་ང་ཞའི་ལོ་ཁྱེལ་བུ་རེན་ཨང་ 285 ཇུ། དེ་ནི་ཉེ་ཚང་མ་ཐུགས་ཀྱི་ཤེས་ནོག་གི་ང་ཞའི་དེ་རིང་ཡུ་རུ་མདའ་འཕངས་སི་གྲ་སྒྲིག་མ་ཡེས་པ་ཉམ་པོ་སོང་ཀྱག། དེ་ནི་མདའ་འཕངས་སི་གྲ་སྒྲིག་ཆ་ཅེས་པེ་ཀ་ང་ཞའི་ཊིམ་ཚང་མ་ནི་པེ་ནེ་མང་ཉུང་ཅིག་ deposit fee སོགས་ལ་ནན་ཀྱག། དེ་ནི་དེའོ་ང་ཞའི་ཅི་ནན་ཀྱག་ཅི་པེ་ནན་ཀྱག་ཞུ་ན། ཅི་པེ་ནེ་བོ་ཁྱེར་ཏེ་ན་ང་ཞའི་གོ་ལ་བཏང་ཅེས་མན། ང་ཞའི་ཁྱེད་རང་འགྲོ་ས་བཟང་པོའི་ནང་བཏང་ཅེས་ཡིན། ང་ཀའོ་ཁྱེར་ཏེ་ན་ང་ཡ་སི་པ་ཚང་མའི་ཕྱོགས་ནས་གུ་རུབ་པའི་ཕྱོགས་ནས་དེ་ནི་ང་ཞའི་ཟངས་དཀར་ཙོགས་ན་ funding ནི་ problem མང་པོ་ཡོད་ཀྱག། ཟངས་དཀར་ན་དེ་ཡང་མི་ཕྱུག་པོ་ཞིག་མེད་ཀྱག། ཉལ་བ་ཆེན་མང་པོ་ཡོད་ཀྱག། དེ་ཙོགས་ལ་ང་ཞའི་ཟངས་དཀར་ཙོགས་ཡུལ་གུན་ནི་ནང་ལ་གལ་ཏེ་སུ་ཞིག་ལ་ heart patient ཆ་ཡོད་འགྲོ་ཟུར་མོ་ཞིག་ང་ཏང་ཡོང་ང་ཡོད་འགྲོ། དེ་ནི་དེའོ་ལ་ང་ཞའི་དང་པོ་མ་ཞུས་པ་ང་ཞའི་ ex service man group ཕྱོགས་ནས་དེ་ནི་ཁོང་ལ་ང་ཞའི་མ་ནི་ཙམ་ཐུབ་ཉན་ན་ང་ཞའི་རོགས་ཅོ་ཅེས་ཀོ་ཤིས་ཡིན། གཉིས་པ་ཁྱེར་ཏེ་ན་ཀེན་སར་ཟུར་མོ་ཡོང་མཁན་ཡང་ང་ཏང་མི་མང་པོ་སུ་ཞིག་ཉམ་ཆུང་ཉལ་བ་ཆེན་ལ་གལ་ཏེ་རོགས་ཐོབ་པ་མེད་ན་དེ་ནི་ཁོང་ལ་ང་ཞའི་རོགས་ཅོ་ཅེས་ཀོ་ཤིས་ཡིན། དེ་ནི་གསུམ་པ་ཇུ་དེ་ནི་ང་ཞའི་ཁྱེར་ཏེ་ན་ཀའོ་ང་ཏང་ག་རིབ་པའི་ཕྲུ་གུ་མང་པོ་ཞིག་ཉལ་བ་ཆེན་ཕྲུ་གུ་ང་ཏང་ད་ས་ཇམ་མུ་ཁ་ཆུལ་ལྡི་ལི་བོམ་བེ་ཙོགས་ལ་སི་ལ་སོང་སྟེ་ཀ་ཨེ་ position ཁྱོངས་ཏེ་དེ་ནི་ཁོང་ནི་ IAS KAS officer དོ་ཅེས་སི་མ་བརྩོན་འགྲུས་ཆེན་མོ་ཡོད་འགྲོ། དེ་ནི་དེ་གུན་ལ་ funding problem སོང་སྟེ་ཀའོ་ལ་ཁོ་པ་ནང་ནི་པེ་ནེ་ཕིང་གོས་ཆོད་དེ་མེད་ན་དོ་མ་དེ་སིལ་ཅེས་སྐོར་ལ་མ་ཁོང་ལ་ཨག་ཁྱིལ་ཡོང་ང་ཡོད་ན་དེ་ནི་དེའོ་ང་ཞའི་ ex man ཚང་མའི་ཕྱོགས་ནས་མང་ཉུང་ཅིག་ང་ཞའི་ donation བཏང་སྟེ་ཁོང་ནི་དེ་ནི་ education པོ་དེ་ནི་འགན་ལ་ཁྱེར་ཆུག་ཅེས་ང་ཞའི་མ་ཁྲ་འདི་ཀོ་ཤིས་ཅོ་ཅེན། ཀ་ཕྲུ་གུ་ནི་ང་ཞའི་བེ་ཀ་ལ་མ་ནི་བོར་ཤེས་མན། དེ་ནི་དག་ས་ང་ལ་ངས་ཞུ་བ་ཙོགས་ལ་དེ་ནི་ང་ཞའི་དག་ས་ army གུན་ནི་ཊིམ་མི་དེ་ནི་ཨི་ཁ་ཁྱེར་ཏེ་ན་ང་ཞའི་ war memorial ཅིག་ང་ཞའི་ད་ཨི་ཁ་བཞེངས་ཅེས་སི་མ་བརྩོན་འགྲུས་ཆེན་མོ་ཡོད། ང་ཞའི་མ་ནི་ཁོང་ནི་དེ་ནི་ཡུལ་དོན་ལ་གྲོངས་མཁན་ནི་མི་ཚང་མའི་དེ་ནི་མིང་དེ་ཀ་ང་ཞའི་བྲིས་ཏེ་ཁོང་ནི་ photo བཏང་སྟེ་དེ་ནི་ང་ཞའི་མ་ང་ཅན་ཅིག་བཞེངས་ཏེ་དེ་ནི་དེའོ་ཁ་ལོ་གཅིག་གི་སྐོར་ལ་ང་ཞའི་དེ་ཀ་གྲོངས་མཁན་གུན་ནི་དྲན་གསོའི་ཀ་དེ་ནི་ང་ཞའི་དེ་ཀ་ཡང་དཀོན་མཆོག་གསུམ་པ་གསོལ་བ་སྨོན་ལམ་བཏབ་ཅེས་ཡིན། དེ་ནི་ཨི་པེ་ནེ་བོ་ང་ཞའི་གོ་ལ་བཏང་ཅེས་མན། དེ་ནི་ཉེ་ཚང་མ་ཐུགས་རྗེ་ཆེ། ཨི་ཀ་སྐྱོད་ཅེས་པོ། དེ་ནི་ང་ཞའི་ཀའོ་ཉེ་ཞའི་དག་ས་ཡིན་ན་ social media བརྒྱུད་དེ་ཉེ་ཚང་མ་པ་ཏ་ཆེན་འགྲོ། ནང་མོ་ཡོང་ཅེས་ཆེ་ནི་དེ་ནི་ལོ་གཅིག་གི་ནང་ལོགས་ལ་དེ་ནི་ང་ཞའི་ཨི་སང་དེ་ནི་ང་ཞའི་རྒྱས་པ་ཙམ་ཐུབ་ཀོ་ཤིས་ང་ཞའི་ཅོས་ཏེ་བརྩོན་འགྲུས་ཅོས་ཏེ་རྒྱལ་ལ་དང་རྒྱལ་ལ་ཙམ་ཐུབ་རྒྱལ་ལ་ཆ་ཅེས་སི་ང་ཞའི་བརྩོན་འགྲུས་ཅོན། དེ་ནི་ཚང་མ་ལ་ཇུ་ལེ། ཐུགས་རྗེ་ཆེ། Bharat माता की! भारत माता की! भारत माता की! Jule sab. ང་commentator བསྟན་འཛིན་དངོས་གྲུབ། ཏེ་ནེ་དཀར་ཆའི་ཨམ་ཆི་ཨིན་ཇུ། ཨིན་ནའང་ཁེ་ན་ང་ཞག་གསུམ་ཏེ་ནེ་ན་commentator ཅོས་པིན། ཏེ་ནེ་ན་དོམ་ཁེ་ན་ཅི་ཡ་ནན་ཁན་བོ་ང་དང་ཁག་ནན་ཁན་བོ་ཏེ་ཁག་པོ་ཊིམ་བོ་ཟེར་ནའང་ཏེ་ནེ་ན་ 41 ནེ་ 42 སི་བར་ལ་ཨིན་ན་ཊིམ་དུག། ཏེ་ནེ་ཚང་མས་མ་ངར་ཤུགས་དང་མཉམ་པོ་མ་ 2022 སི་ཀའོ་ཁེ་ན་སྐུ་གཤེགས་ཏེ་ནེ་ ex-serviceman ཟེར་ན་ང་དང་ཁེ་ན་ཟངས་དཀར་ཡོངས་སི་ཏེ་ནེ་དམག་མི་ཟུར་པ་ཕྱོགས་ནེ་ཏེ་ནེ་གྲ་སྒྲིག་ཅོས་སེ་ཏེ་ནེ་ཨེ་ཀ་དར་སེ་སེ་འགྲན་བསྡུར་བོ་ཐེངས་དང་པོ་བོ་ཏེ་ནེ་འགོ་འཛུགས་དང་ཏ་རིག་ 10 ནེ་ཕར་ལ་ཇུ། ཏེ་ནེ་ཏེ་བོ་སོང་པའི་ས་ནེ་དེ་རིང་ཁེ་ན་ཏ་རིག་ 8 ནེ་ཕར་ལ་ལ། 8 9 10། 8 9 10། དེ་རིང་ཁེ་ན་ཏ་རིག་ 10 ཞག་ལ་ཀའོ་ཁེ་ན་ཕའི་ནལ་ཨིན་པིན། ཏེ་ནེ་ཕའི་ནལ་ནང་ང་ཏེ་ནེ་མ་ཚང་མས་ཁེ་ན་མ་ངར་ཤུགས་དང་མཉམ་པོ་ཅ་ཅོས། ཏེ་ནེ་ཏེ་ནང་ང་ཁེ་ན་ཏེ་ནེ་ཨང་དང་པོ་ཏེ་ནེ་དག་ས་ཨེ་ཀ་ཨང་དང་པོ་ནང་གཉིས་པ་ཏེ་ན་ཙོགས་ལ་གསུམ་པའི་ཁེ་ན་ཨ་ཟུག་གུན་བིང་སྟེ་ནོག། ཏེ་ནེ་ཏེ་སྐྱོད་པ་སང་ང་མ་བདེ་མོ་ཚོར་ཅེས་ཟེར་ནི་ཁེ་ན་ཁོང་པ་དམག་མི་ཟུར་པ་ཧ་ལམ་ཧའོ་རང་ཟངས་དཀར་རི་ནང་ང་ 358 ཙམ་ཞིག་དུག། ཏེ་ནང་ནེ་ཏེ་ནེ་མུས་ལིམ་ཏེ་ནེ་དམག་མི་ཁེ་ན་ཟུར་པ་བརྒྱད་ཙམ་ཞིག་དུག། ཏེ་མ་ཚད་པ་ཏེ་ནེ་ཁོང་པ་ཚང་མས་ཏེ་ནེ་སྐུ་གཤེགས་ཀའོ་ཁེ་ན་Kargil Hero War ཡང་ན་ཁེ་ན་རྒྱ་གར་ཨ་མའི་དོན་དག་ལ་ཏེ་ནེ་རང་སྲོག་སལ་ཏེ་ཏེ་ནེ་ཁོང་པ་སྐུ་གཤེགས་ 10འི་ཁེ་ན་མཚན་ཨེ་ཀ་དྲན་གསོའི་ནང་ང་ཏེ་ནེ་སི་ག་མཛད་དུག། ཏེ་ནེ་ཏེ་བོ་ང་མ་བདེ་མོ་ཚོར། ཏེ་ནེ་ཉེ་ཞ་ཚང་མ་མ་བདེ་མོ་ཚོར་ཏེ་ཡོད་འགྲོ། རེ་བ་ཅོན་སྨོན་ལམ་ཅོན་ཡོང་ཅེས་ཅན་ནི་ནང་ང་ཏེ་ནེ་ཨེ་སང་ལག་པ་ཨེ་སང་ཊིམ་མ་ཨེ་སང་རྒྱལ་ལ་ཨེ་སང་དེ་ཆ་ཅེས་སི་ཏེ་ནེ་རེ་བ་ནང་སྨོན་ལམ་ཨིན། ཏེ་ནེ་ཏེ་བོ་དང་མཉམ་པོ་མཉམ་པོ་ཏེ་ནེ་ན་ཙམ་ཞིག་སལ་པ་སྐྱོད་དེ་འགྲོ་ཉེ་ཞ་ཚང་མ་ཏེ་ནེ་ཧའོ་རང་ཚང་མ་ཚེ་རིང་ཅེས་སི་རེ་བ་ནང་སྨོན་ལམ་བྱ་བ་ལམ་འགྲོ་རྒྱལ་ཡོང་ཅེས་སྨོན་ལམ། ཏེ་ནེ་མ་མཇལ་བར་དུ་བདེ་བར་སྨོན་ཟེར་ཏེ་ཏེ་ནེ་མཉམ་པོ་ངས་ཚང་མ་ཞུ་ཞིན། ཐུགས་རྗེ་ཆེ། ཇུ་ལེ།